ଆପଣଙ୍କର ଜେନେରାଲରେ ଥାନ୍ତା ବୋଲେ ହେଇଯାଇଥାନ୍ତା। ଆଜ୍ଞା, ଭଟଲି ବ୍ଲକରେ ଦେଖୁନ୍, କଣ୍ଡୋରୀ ତରାଇ ଲାଷ୍ଟରେ ଥିବା ଆଜ୍ଞା, ଗୁଟେ କି ଦୁଇଟା ବୋରିଂ ଅଛେ, ବାକି ସବୁ ଗାଁରେ ଶହ ଶହ ବୋରିଂ ଅଛେ। ସେ ଗାଁରେ କାମ ହେଇପାରୁଛେ, ଆମ ଗାଁ କାଁ ହେଲା ଯେ ସୁଖା ପଡି ଯାচ্ছে ଦିନେ ବୋତଲ। ସାର୍, ସେଇ କଥାଟା କହୁଛି, ମୁଁ କହିଲି ପରା ଆପଣଙ୍କ ଗାଁଟା ହଉଛି ଏଲିଫେଣ୍ଟ କରିଡର ଅଛି। ଆମ ଗାଁଟା ଖାଲି ଏଲିଫେଣ୍ଟ କରିଡର, ଆମ ଗାଁଟା ଖାଲି ଜଙ୍ଗଲ ଅଛି ଆଜ୍ଞା? ପାଖେ ପାଖେ ଆଉ ବହୁତ ଗାଁ କେନ୍ଦୁଗୁଡି ଅଛି। ସେଟା ଫରେଷ୍ଟ ବାଲାଙ୍କୁ ପଚାରିବେ, ଫରେଷ୍ଟ ବାଲାଙ୍କୁ ପଚାରିବେ, ଫରେଷ୍ଟ ବାଲା। କିଏ ଏଲିଫେଣ୍ଟ କରିଡର କହିছে ତ ଆମେ ନାଇଁ ଜାନି ଆଜ୍ଞା। ଫରେଷ୍ଟ ବାଲେ କହିଛେ ନା କିଏ କହିଛେ ଆମେ ନାଇଁ ଜାନି। ଆପଣ ବୋରିଂ ଲାଗି ଆମେ ଯେତେବେଳେ ଆପ୍ଲାଏ କଲୁ ସେତେବେଳେ ଆମକୁ ଏଲିଫେଣ୍ଟ କରିଡର କଲା ନା ଭାଇ। ହଁ। କି ତମର ଗାଁ ଯେ ଏଲିଫେଣ୍ଟ କରିଡର ଅଛି, ତମର ଗାଁରେ ବୋରିଂ ନା ହେବେ। ଆମେ ବି ତ ନାଇଁ ଜାଣିଥାଇ, ଆମେ ବି ତ ନାଇଁ ଜାଣିଥାଇ ସେଟା ଏଲିଫେଣ୍ଟ କରିଡର କାଣା ଅଛି ବୋଲିକି। ଆଜ୍ଞା। ଫରେଷ୍ଟ ଡିପାର୍ଟମେଣ୍ଟ ଦେଲେ ଯେ ଏଇ ଫେବୃଆରୀ ମାର୍ଚ୍ଚ ମାସ ଦେଇଛନ୍ତି, ଏଇ ଗାଁ ମାନେ ଆପଣଙ୍କର ଏଲିଫେଣ୍ଟ କରିଡର ଅଛି। ମୁଁ ସେ ଚିଠିଟା ପରେ ଦେଖିଦେବେ, ଆପଣ ଆସନ୍ତୁ। ଆଉ ଯେତେବେଲେ ଆମେ ଫୋନ କରୁଛୁ କି ତମର କାମ 15 ଦିନ ଭିତରେ ହେଇଯିବା, 4 ଦିନ ଭିତରେ ହେଇଯିବା, 8 ଦିନ ଭିତରେ ହେଇଯିବା, କିନ୍ତୁ କାମଟା କେବେ ନାଇଁ ହେବାର ଆଜ୍ଞା। ବର୍ଷା ଷ୍ଟାର୍ଟ ହେଇଗଲାନ, 5 ଦିନ ଭିତରେ ବର୍ଷା, ସେ ଯା ଖମା ତମର ପୁଲଟା ତମର କାମ ହେଇଯିବା ବୋଲି କହିଥିଲେ ଆଜ୍ଞା। ଆରେ ଭାଇ, କହିଲି ପରା, ଆମର ସେ ଯୋଉ ପରମିଶନ ନାଇଁ ଥାଇ, ତାପରେ ଏଲିଫେଣ୍ଟ କରିଡର ସେମାନେ କ୍ଲିୟରାନ୍ସ ନାଇଁ ଦେଇଥାଏ, ଏଇସବୁ ଜିନିଷ ଥିଲା ବୋଲିକିରି ହେଇ ନାଇଁ ପାରିଥାଏ। ଏବେ ହେବା। ଏବେ ଆପଣଙ୍କର ବୋଲି ନୁହେଁ, ଏଲିଫେଣ୍ଟ କରିଡର ଯେତିକି କାମ ଅଛି, ଯଦି ଗୋଟେ ପ୍ରୋଜେକ୍ଟ ଆପଣ ଯାଇକି, ମୁଁ ଲିଷ୍ଟଟା ଦେଇ ଦଉଛି, ଯଦି ଗୋଟେ ପ୍ରୋଜେକ୍ଟର କାମ ହେଇଥିବ ବୋଲେ ମତେ କହିବେ। ଏବେ ସବୁ ପୋଲ ମାନେ ଉଠୁଛି ଏବେ। ତ ସେ କେନ୍ ପ୍ରୋଜେକ୍ଟ ରହିଥିବା, କାଣା କେନ୍ ପ୍ରୋଜେକ୍ଟଟା କେନ୍ତା ଏଲିଫେଣ୍ଟ କରିଡର, ଆମେ କିଛି ନାଇଁ ଜାନେ ଆଜ୍ଞା। ଆମକୁ ଧାନ ମରି ଯାଉଛି ଆମର ସିଜନ, ଇ ସିଜନରେ ବି ଆମର ଧାନ ନାଇଁ ମରବାର କଥା ବୋଲି ଆମେ ଆପଣଙ୍କର ପାସକେ ଆଇଛୁ। 100% ଆପଣ ହେବା, ଆପଣ ଯାଆନ୍ତୁ। ଆମର ଗୁଟେ କ୍ଷେତ୍ରେ ଧାନ ମରି ଯାଉଛେ ବୋଲି ଆମେ ବୋରିଂ ଆପ୍ଲାଏ କରିଛୁ। 3 ବର୍ଷ ହେଲା ବୋରିଂ କରି କରି ବି ଆମର ଧାନ ମରୁଛେ। ସେ ବୋରିଂ ଜାଗାରେ ନିଆଁ ଲାଗି ଲାଗି ବୋରିଂର କେସିଂ ମାନେ ସବୁ ପୋଡି ଗଲାନ, ବୋରିଂ ଅଧା ପୋତି ହେଇଗଲାନ, ଧସି ଯାଉଛେ। ତାରପରେ ବି ଆମର ଟା ନାଇଁ ହେବାର କାମ, ସେଥିଲାଗି ଆସିଲୁ ଆମେ ଘର। ସେ କଥା ଯୁକ୍ତି ତର୍କ କରିକି ମାନେ କଣ ଏଟା ମିଡିଆରେ ଇଏ କରିବା ପାଇଁ ଆପଣ ନାଇଁ, ଆମେ ମିଡିଆରେ ଇଏ କରବାର କିଛି ମୁଁ ତ ଆପଣଙ୍କୁ ଗୋଟେ ୱାର୍ଡ ତ ଦେଲି, ଆପଣ ଯାଆନ୍ତୁ, ଆପଣ 8-10 ଦିନ ଭିତରେ ଆଜ୍ଞା, ଆମେ ଯାଉଛୁ। ହଁ। ଲେଖିକରି ଦଉନ୍ ଆମକୁ, କାଣା ଲେଖିକରି ଦେବେ, କେବେ ହେବାଟା। ଆଉ ଆମେ ଆପଣଙ୍କ ଟିକେ ନା ଆସୁ। ଲେଖିକରି ଦଉନ୍। କଣ ଲେଖିକି ଦେବି? ଯେ ଏତ୍କି ତାରିଖ ଭିତରେ ଆପଣଙ୍କର କାମ ହେଇଯିବା। ହଁ, କୁହନ୍ତୁ। ହଁ। ମୋର୍ ନାଁ ଉତ୍କଳ ସାହୁ ଆଜ୍ଞା। କଣ ଘଟଣା କଣ? କଣ? 3 ବରଷ ହେଲାନ ପାତାଲ ବୋର୍ ଖୋଲା ହେଇଛେ। ଏନ୍ତା ଦୁଇ ତିନି ଥର ଆସ୍ଲା ପରେ ସେମାନେ ଖମା ଖୁମି ନେଇକରି ପୁତିଛନ୍ ଅଧା। ଆଉ ମେନ୍ ଲାଇନ୍ଟା ନାଇଁ ଲଗାବାର୍ ତେ ଆଉ ଯେବେ ଆସ୍ଲେ ଆଏଜ୍ ହେଇଯିବା, କାଏଲ୍ ହେଇଯିବା ବୋଲୁଛନ୍, ବହୁତ ଦିନ ହେଲାନ। କେତେ ବର୍ଷ ହେବା? 3 ବରଷ ହେଲାନ କୁଡ଼ବାର୍, ଲାଇନ୍ ଲାଗ୍ବାର୍ଟା ଏଟା 6 ମାସ୍ ହେଇଗଲାନ, ଲାଇନ୍ ଖାଲି ଲଗଉଛନ୍, 6 ମାସ୍ ଲାଗୁଛେ ତାକୁ। ବୋଇଲେ 6 ମାସ୍ ହେଲା ଖମା ଖମି ଖାଲି ଲଗଉଛନ୍ ଖାଲି କର? ହଁ, ଖାଲି ଖମା ଲଗଉଛନ୍, ପହେଲା ଖମା ନା ଦେଖିଦେଇ ଖମା ନେଇକରି ପକେଇ ନେଲେ ଖେତେ, ଇହାଦେ ଚାଷ୍ କଲା ବେଲକେ ସେ ଖମାକେ ଆମେ ଟସ୍କେଇ କରି ଜୁତବାର୍ କେ ପଡୁଛେ। ଯେତେ ଜାଣିଛନ୍ ସେତେ ବୋଇଲେ 6 ମାସ୍ ହେଲା ସେମାନେ ଲାଇନ୍ କିଛି ସୁବିଧା ନାଇଁ କରବାର୍? ନା କିଛି କରବାର୍ ତେ। ତ ଇହାଦେ ଆପଣ କାଇଁ ଆସୁଛନ୍ ଏଟା? ଚାଷ୍ ଇହାଦେ ଫେର୍ ଚାଷ୍ ସମୟ ଆସିଗଲାନ, ଫେର୍ ଅଷାଢ଼ ମାସେ ଆମେ ଚାଷ୍ କର୍ମୁ, ତାରପରେ ବର୍ଷା ଠିକ୍ ନାଇଁ ହେବାର୍ ଇହାଦେ, ତାରପରେ ଜମିନ୍ ବାଡ଼ି ଥି ପାଏନ୍ ଲାଗ୍ବା, ପାଏନ୍ ଲାଗେ ବୋଲି ତ ଆମେ ପାତାଲ୍ ବୋର୍ ଖୁଲିଛୁ ଆଜ୍ଞା, ପଇସା ଜମା କରିକିରି। କାଣା କର୍ମୁ ଆମେ? 3 ବର୍ଷ ହେଲା ପାତାଲ୍ ବୋର୍ କଲନ ବୋଲ? ହଁ। 3 ବର୍ଷ ଇହାଦେ ତମର ଲାଇନ୍ କନେକ୍ସନ୍ ନାଇଁ ହେବାର୍? ନାଇଁ ହେବାର୍ ତ ଲାଗି। ତ ଆଜ୍ଞା କହିଲେ କାଁ ବୋଲୁଛନ୍ ଆଜ୍ଞା? ଆଏଜ୍ ହେଇଯିବା, କାଲ୍ ହେଇଯିବା ବୋଲୁଛନ୍। SDO office ଆସେ, କେତେ ଦିନ ଗଲୁନ, ସେ ଯାଇକି ଟିକେ ବସିଥିବା, ସେ କହବା ପଦେ, ତାରପରେ ଧରିକରି ପଲ, ତାର କଥା ଶୁନିକରି। ତ ଆପଣ ଯେନ୍ କଲେ କେତେ ଟଙ୍କା ଦେଲେ ବୋରିଂ କୁଡ଼ବାର୍ ଲାଗି? 20,000 ଟଙ୍କା ଜମା କରିଛୁ ଆଜ୍ଞା। ଜମା କରିଛ? ହଁ। ଭିତରେ କିଛି ଫାଇଦା ନାଇଁ ପାଇବାର୍? କିଛି ଫାଇଦା ନାଇଁ, 3 ବରଷ ହେଲାନ। ତ ଭିତରେ କାଣା ନୁକସାନ ହଉଛେ, ନୁକସାନଟା? ଧାନ୍ ମରୁଛେ ଅଷାଢ଼ ମାସ ବି। ଆଉ କାଣା କହମା ଆଜ୍ଞା? ଆଉ କିଛି ଅସୁବିଧା ନାଇଁ। ଇହାଦେ ଆଇଛୁ ବୋଲେ SDO ନାଇଁ ଆବାର୍ ତେଲେ ଏତ୍କି ଦିନ, ଏତ୍କି ଟାଇମ୍ ହେଲାନ, 8 ବଜେନୁ ଆମେ ଆସ୍ଲୁନ, ଫୋନ୍ କଲେନ ଅଫିସର ମାନେ ଯେ 2 ଘଣ୍ଟା ପରେ ଆସ୍ବା ବୋଲେ, 2 ଘଣ୍ଟା କାଏଁ 3 ଘଣ୍ଟା ହେଇଗଲାନ। SDO ର ଦେଖା ନାଇଁ। ବୋଇଲେ ତମର କଥା ଯଦି ନାଇଁ ମାନେ କେନ୍ତା କରବେ ୟାର? ଆମେ ଯେତେ ବି ବେଲେ ଯେ ଆମର କଥା ନା ଶୁନବେ, ଆମେ ନା ହଟୁ। ଆମର ଆକ୍ଚୁଆଲି ଯେଉଁମାନେ ବସିଛନ୍ତି, ସେମାନେ ହେଉଛନ୍ତି ପଣ୍ଡ୍ରି ପାଣିର। ସେଇଟା ଆକ୍ଚୁଆଲି ଏଲିଫେଣ୍ଟ କରିଡରରେ ଅଛି। ହେଲା, ଆମେ ଏଲିଫେଣ୍ଟ କରିଡର ଯେଉଁ ପ୍ରୋଜେକ୍ଟ ଗୁଡ଼ାକ ଅଛି, ସେଇଟା ସାଧାରଣତଃ ଆମର ନର୍ମାଲ ଯେଉଁ ପୋଲ୍ ତାର ଲାଗେ, ତାଠୁ ଅଲଗା ଡିଫରେଣ୍ଟ ତାର ଲାଗେ ଏବଂ ସେଇଟାର ପରମିସନ୍ ଆମେ ମାଗିଥିଲୁ। ଏବେ ତାର କେଉଁ ତାର ଲାଗିବ, କ'ଣ ଲାଗିବ, ଏବେ ପରମିସନ୍ ମାଗିଥିଲୁ, ପରମିସନ୍ ଆସିଲାଣି। ଏଇ 10-15 ଦିନ ଭିତରେ ଆମେ ସେଟାକୁ ମାନେ କରିବା ପାଇଁ, ଆମେ କମ୍ପ୍ଲିଟ୍ କରିବା ପାଇଁ ଆମେ ଇଏ କରୁଛୁ। 3 ବର୍ଷ ହେଲା ସାର୍, ସେମାନେ ଆରେ, 3 ବର୍ଷ ହେଲେ କ'ଣ ହବ? ସେଟା କହିଲି ପରା, ସେଟା ଏଲିଫେଣ୍ଟ କରିଡର ଯେହେତୁ ଥିଲା, ନର୍ମାଲ କରିଡର, ନର୍ମାଲ ଏରିଆରେ ଥିଲେ ସେ ହେଇଯାଇଥାନ୍ତା। ଯେହେତୁ ଏଲିଫେଣ୍ଟ କରିଡରରେ ଆପଣଙ୍କର ପୋଲ୍ ଅଲଗା ଲାଗୁଛି, ତାର କଣ୍ଡକ୍ଟର ଅଲଗା ଲାଗୁଛି, ସେ କଣ୍ଡକ୍ଟରର ଆମେ ପରମିସନ୍ ଏବେ ମାଗିଥିଲୁ, ତ କ୍ଲାରିଫିକେସନ୍ ମାଗିଥିଲୁ, କ୍ଲାରିଫିକେସନ୍ ଆସିଗଲା ନା, ଏ ଭିତରେ ହେବା। ଚାଷୀମାନେ ସାର୍ ଅଭିଯୋଗ କରିଛନ୍ତି ସାର୍, ଆମକୁ ସାର୍ 3 ବର୍ଷ ସାର୍ ଅବହେଳା କରି ଚାଲେ ସାର୍, ଆମର ସାର୍ ବହୁତ ସାର୍ ଚାଷ ସାର୍ ନୁକସାନ ହେଇଛି ଚାଷଟା। ଚାଷ ନୁକସାନ ହେବ କେମିତି କରିବେ? ଆଚ୍ଛା, ସେ ତ ତାର ସେଟା ନର୍ମାଲ ଏରିଆ ତ ହେଇସାରନ୍ତାନି ନା, ସେ ପାଖ ପାଖର ନର୍ମାଲ ଏରିଆ ଯୋଉଟା ଅଛି ତ ହେଇଯାଇଥାନ୍ତା। ଯଦି ଏଲିଫେଣ୍ଟ କରିଡର ନଥାନ୍ତା ତ ହେଇଯାଇଥାନ୍ତା। ତ ହବ ଏବେ। ଏବେ ସେମାନେ ମିନିମମ୍ ଜୁନ୍ ମାସ ଭିତରେ ଆମେ କମ୍ପ୍ଲିଟ୍ କରିବା ପାଇଁ ଆମେ ଇଏ କରୁଛୁ, ପ୍ରୋଗ୍ରାମ କରୁଛୁ, ସେଟା ସରିବ। ବରଗଡ଼ରୁ ମୁନା ସାହୁଙ୍କ ରିପୋର୍ଟ, ବରଗଡ଼ ଟାଇମ୍। ଯେକୌଣସି ନ୍ୟୁଜ୍ ଦେବାର୍ ଲାଗି ଆମର୍ ନମ୍ବରକେ ଫୋନ୍ କରୁନ୍।